ትብጽሐኩም እት ረዩም ወቅሩብ ገብአኩም በርናምጅና ታብዕ ለህሌኩም ሓይሳም መተቅብለት ቴሌቪዝዮን ኤረትርያ፣ ለትሌኮ አክባር እቀድም እግልኩም ወክማ ልሙድ ህዬ ሰልፍ ለዐባይ አርእሱም። ሕፍዘት ማይ ወትርበት እት ጋሽ ባርካ እግል ልደቀብ ክምሰል ትትሸረሐ። እት አቅሊም ግብለት ሕማም ጥጋዕ ልትሀወን። ከደማት መአሰሳት መዲነት ዐሰብ ልትሐሰን። እት ናይሮቢ ህጁም እርሃብ ገብአ። ምጅልስ ብሪጣንያ ፈጊር ዐዱ ምን እትሓድ ኤሮጳ ነክራ። መትፌታት ሰዋሪክ ኢራን ክምሰል ፈሽላ ትሸረሐ። አርእስ ለአክባር ታብዕ ጸናሕኩም፣ አዜ ዲብ ተፋሲሉ። እት አቅሊም ጋሽ ባርካ ሐዋን ለሀላ ወራታት ሕፍዘት ማይ ወትርበት እትላ ሰነት እላ ዝያድ እግል ልትከደም እግሉ ክምሰልቱ ሙዲር ዓም ቅስም ሐርስ ወአራዲ አሰይድ አቡበከር ዑስማን ሸርሐ። እግል ኤሪና ተሀበያ ሐብሬ አሰይድ አቡበከር፣ ደዓም እት ለበዝሐ ድዋራት ለአቅሊም ለዘልመ ዝላም ለሔሰት ምንመ ዐለት፣ ሐረስቶት ለአቅሊም እት ወራታት ሕፍዘት ማይ ወትርበት እብ ዓመት ለሰርገለው ካድም ሑድ ክምሰል ተሐበረ። እተ ሐልፈ ሒን ከረም 133,000 ሄክታር ክምሰል ዘርአ፣ እበ ገአ ጌማም ላኪን ለትረከበ እተይ 830,000 ኩንታል ክምሰልቱመ ወደሐ። እምበል እሊ፣ እት 12,000 ሄክታር ምና ተዐመረ ሐምለ ወፈዋክህ ምነ ሐልፋ ስኒን ለሔሳ ቅያስ ፈርያት ክምሰል ትረከበ ምኑ አፍሀመ። ደዓም ዲበ ትረአ ባርኖስ፣ ውዛረት ሐርስ ምስል ሰብ ሽርከታ እንደ ተዓወነት እበ ወዴቱ ተውዕያት፣ ክምሰልሁመ ሐረስቶት ወእዳራት እበ አርአው ረድ ፍዕል ሻፍግ እት ሐንቲ መራቀበት ክምሰል አታ እብ ተውሳክ ሐበረ። ሙዲር ዓም ቅስም ሐርስ ወአራዲ አቅሊም ጋሽ በርካ ሰይድ አቡበከር ዑስማን እት ደንጎበ፣ እተ አቅሊም ስዱ ለለሐልፍ ለሀላ ሰርየት ዕጨይ እግል ልትከረዕ ሸዐብ ምስል ለከስሶም ጀሀት መራቀበት ለወዲ መትዓዋን እግል ሊዚድ፣ እተይ እግል አበርከቶት ሄነ እብ ምኤምረት ለትትሄብ ጎማት ወመሓደረት እት ፍዕል እግል ትውዓል ትላከ። ፈርዕ ውዛረት ዓፍየት አቅሊም ግብለት ለለዐደ ሕማማት እግል ራቀቦት ምስል መዓያ ወሽርከቱ ሰበት ከድመ ሕማም ጥጋዕ ምን ደዓም እብ 45 ምን ምእት ክምሰል ነቅሰ አትአመረ። እት ዮም 14 ወ15 ጃንዌሪ ዲብ መንደፈረ ዲበ ለገብአ እጅትማዕ መስኡል ለፈርዕ ዶክተር አማኑኤል ምሕረተአብ እተ ቀደመዩ ተቅሪር፣ ኤታን ክታበት ኒፎ ወሩቤላ 96 ምን ምእት ወተውዝዕ ቪታሚን ኤ 95 ምን ምእት ክምሰል ሰርገለ እንደ አሸረ፣ በራምጃት መርመረ ወናይ ምራድ ምክር እት ኩሉ መአሰሳት ሰበት መደደ መትጸባጥ እብ ኤድስ ሰኒ ክምሰል ደህረ ወደሐ። ለለዐደ ሕማማት እታ ለትደህረ ደረጀቱ ክምሰል ትከራ ወዕልብ ናይለ እብ ሱከር ወደቅጥ ደም ለልትአዘው ላኪን በዝሖ ሰበት ሀለው ለሸርሐ ዶክተር አማኑኤል፣ ለኢለዐደ ሕማማትመ እህትማም ክምሰል ረክብ አከደ። መሽተርከት ምን ሔዋን እት አዳም ለለዐደ ሕማማት እብ ፍንቱይ ሄነ ሕማም መትየምያም አጊድ ሐል እግል ልርከብ ትላከው። ወዚረት ዓፍየት አሚና ኑር ሕሴን እተ አስመዐተ ከሊመት፣ ለፈግረ ኤታን እግል ልትዓወት ለጀህደያ መአሰሳት እንደ ሐመደት፣ ነዳፈት ድዋር አሳስ ዓፍየት መዓያ ሰበት ታ፣ እብ ኢረኪብ ነዳፈት ለመጽእ ሕማማት እግል ራቀቦት ወራታት ነዳፈት መዓያ እግል ልትደቀብ ክምሰል ወጅብ አትፋቀደት። እት አቅሊም ግብለት 34 ዕያዳት፣ ሰቡዕ መራክዝ ዓፍየት፣ ክልኤ እስብዳልያት መዓያ፣ አርበዕ እስብዳልየት፣ ሐቴ እስብዳልየት መርጀዕ ወክልኤ መርከዝ መራዐየት እም ወግርዝ ሀላ። እዳረት መዲነት ዐሰብ ነዋቅስ መአሰሳት ሃይበት ክዳማት እግል ልስነ ወዓፍየት መምተለካት እግል አከዶት ለትገብእ መራቀበት ፍገሪት ትትረከብ ምና ክም ህሌት ሐበረት። መስኡል ቃኑን ወንዛም አሰይድ ሐሰን ዐብዱ እግል ኤሪና ተሀበያ ሐብሬ፣ ለውሕደት እት መራቀበት ሌጣ እንዴ ተሐደድ ሰዳይት ክምሰል ትወደ ወእብ ፍንቱይ እተ ደካኪን ዐውተ ትሰጀል ክምሰል ህሌት ወደሐ። እምበል ፈስሕ ወራታት ትጃረት ሽቅየት እት አተዮት ሸቃላ ቃኑን ኢሐሸሞት፣ ነቃስ ነዳፈት፣ ቀሎት ዐፍሽት ወለከስሐ ነበሪት አዝበዮት ክምሰል ልትረኤ ለሐበረ አሰይድ ሐሰን፣ እባ ትገብእ መራቀበት ላኪን ክም ተሐደደ አከደ። ለከስሐ ነበሪት እት ለአዘቦ ለትረከበው ምስዳር ትርድት ክምሰል ትነሰአት እቶም እንደ አሸረ ሄኒ፣ ለውዳይ እብ 70 ምን ምእት ክምሰል ነቅሰ አሸረ። እት ደንጎበ ህዬ ቅድረት ሸቃላ እት ቃኑን ወንዛም እግል ጠወሮት ሂራሮ ክምሰል ገብእ አፍሀመ። እት አቅሊም ግብለት እብ ዓመት እት ሙዲርየት ሰንዓፈ ፍንቱይ አተ ለሀለ መክተባት ዲጂታል እት በርናምጅ ደሪስ ወአድረሶት ተረት ለአገደ ክምሰል ሀለ ትሸርሐ። ምን ፈርዕ ውዛረት ተዕሊም አቅሊም ግብለት እንጅኔር አቤል ግርማይ ተሀበያ ሐብሬ፣ እት ሙዲርየት ሰንዓፈ እብ መድረሰት ጢሻ እምቡት ለሀላ በርናምጅ ክፋል ናይለ መዳርስ አሳስያይ ቴክኖሎጂ እግል ልትወጀድ እግሉ እብ ደረጀት ወጠን ወአቅሊም ልሰርገል ለሀላ በራምጃት ክምሰልቱመ ወደሐ። ለውጁድ ሀላ መክተባት ዲጂታል፣ ደረሰ ወሙደርሲን ለእግለ ለሐዙ ሐብሬ እብ ክርን ወስወር እግል ልርከቦ ለሰዴ ሰበት ገብአ፣ እብ ተውሳክ መራጅዕ እግል ልርከቦ ወፈህሞም እግል ለዓቡ ክምሰል ሰድዮምመ አፍሀመ። ኢንጅነር አቤል እብ ተውሳክ መትነፈዖት መክተባት ዲጂታል እት ድዋራት ረይም እግል ልውሳዕ ልትከደም እግሉ ክምሰል ሀላመ አትአመረ። ለቴክኖሎጂ ቀደም እላመ እት ሙዴርየት ደቀምሐረ እተ ልትረከብ መዳርስ ካልኣይት ደረጀት ክምሰል ትወጀደ ልትፈቀድ። ሓይሳም መተቅብለትና ሐቆ እለ መትዐደይት ሄነ አክባር ካርጅ። እት መዲነት ናይሮቢ ናይ ኬንያ ዲባ ልትረከብ ሆቴል፣ እት ዮም 15 ጃንዌሪ እግል ሐድ 20 ሰዓት ለአተላለ ህጁም እርሃብ፣ ዝያድ 15 ነፈር ክምሰል ትቀተለው እቱ ትሸርሐ። ሐሽም ሙሰለሕ አልሸባብ ናይ ሶማል መስኡልየት ካምለት ናይለ ህጁም ክምሰል ነስአመ አትአመረ። እብ አሳስ ሰብ መዝ አምን ኬንያ፣ እተ እብ እንፍጃር ቁምብለት ወለክፍ አስልሐት ለተለ ህጁም፣ እብ ሑዱ አርበዕ እርሃብይን ክምሰል ሻረከው ትሸርሐ። ውዛረት ዳክልየት ኬንያ፣ ክልቀት ለዐለት ፈርሀት እት አምን ዲብ ሐንተ መራቀበት ክም አቴት፣ ወእት ከርዶን አትያም ለዐለው መደንይን ኩሎም እብ ደማን ለበ አካን ክምሰል ገዐዘው ሐበረት። እተ መዋዲት ህጁም ለተዓወነው አንፋር እግል ሕዝየትመ ወራታት እንቡት ክምሰል ሀላ፣ ሰብ መዝ አምን ኬንያ አትአመረው። መጅልስ ብሪጣንያ እት ፍንገ እብ ርኢሰት ውዘራእ ትሬዛ ሜይ ለትትመረሕ ሕኩመት ወመፈወድየት እትሓድ ኤሮጳ ለትበጽሐት እትፋቅየት ፈግር ብሪጣንያ ምን ዕድውየት ናይለ እትሓድ እብ ክርን ዛይድ ነክረዩ። ለምጅልስ እት ዮም 15 ጃንዌሪ እተ ወደያ ጀልሰታ፣ እግለ ለትበጽሐት እትፋቅየት 432 እብ 202 ሶት ክም ነክረያ ለትሐበረ። ምን ሐረስ እሊ ሄን ብሪጣንያ እተ መጽእ ዮም 29 ማርስ ምን ዕድውየት ናይለ እትሓድ እብ ዓመት እግል ትትፈንተ ዲቡ፣ እብ ክሱስ ለህሌት ዐመልየት ትግባእ ወዕላቀት ለገአ ልግባእ እትፋቅ እንዴ ኢትፈርም እግል ትፍገር ለህሌት መቅደረት እት ዘይድ መጽእ ህሌት። ለእግል ልትበጸሕ ስቱት ለዐለ እትፋቅ፣ ፈጊር ብሪጣንያ ዋጅብ ሽሩጣት ለአትምመ እግል ልግባእ፣ ለዐድ ምነ እትሓድ ሐቆለ ፈግረት ሄን እግል 21 ወሬሕ ሑር እትፋቅ ተጃረት እግል ለህሌ ለልብል ንቃጥ ለሸምል ዐለ። ምናተ አንፋር መጅልስ ብሪጣንያ ለእትፋቅ ካፊ ክምሰል ኢኮን ወእግል ሸክል እቅትሳድ ወተጃረት ዐዶም እት ብቆት ለለአተ ክምሰልቱ እንዴ ሸርሐው፣ ምን ክእን መስል እትፋቅ ፈርሞት እምበል እትፋቅ መትፈንታይ ለልብል ሕርያን ናስአም ህለው። ኢራን እብ መቅደረት ከርሳ ለጠወረቱ ሰዋሪክ እንዴ ትነፈዐት፣ እት ዮም 15 ጃንዌሪ ለጀረበቱ መትፌታት ሰዋሪክ ክምሰል ኢተዐወተ አትአመረት። ለሳተላይት እግለ እት ፈዳእ እግል ፈጊር ለትትሐዘ ገያደት እግል ትብጽሖ ምን ኢቀደረት ለሐበረው ሰብ መዝ ኢራን፣ እብ ድግማን ጀርቤ እግል ቲደ ክምሰልቱ አትአመረው። ርኢስ ኢራን ሐሰን ሩሓኒ፣ ዐዱ መቅደረት ዐስከርየታ እግል አደቀቦት ሳተላይት እግል ትጀርብ ክምሰልቱ፣ ተሐልፈ አምዔላት ቅሩብ ሕቡር ክምሰል ዐለ ልትአመር። ለስታት ምስል ጠወረት በርናምጅ ነወዊ ዕላቀት ክምሰል ቡ ለትሸከ አሜሪካ ላኪን፣ ፈዓል እግል ኢልግባእ ተሐዝር ጻንሐት ተ። ምናተ ኢራን ለበርናምጅ እተ ለገአት ትግባእ ደውለት ተእሲር ክም አለቡ እንዴ ሸርሐት፣ እተ ልትወጠእ ለወክድ እግል ቲደዩ ክምሰልተ ሕብርት ህሌት። ሕሳም መተቅብለትነ አክባር ዲብ እላ ታምም ሀላ፣ ምስል ለአታርፍ ለሀላ በራምጃትነ ሄነ ሐድገኩም።